ບາຍດີ ສະຫວັດດີ FC ທຸກທ່ານເນາະ. ມື້ນີ້ໄດ້ມາທ່ຽວສະຫວັນນະເຂດ ມາບ້ານນ້ອງແພ. ມື້ນີ້ນ້ອງແພບໍ່ໄດ້ມາ ເພາະວ່າເຝົ້າບ້ານເນາະ. ຊິມາເບິ່ງວ່າໄຮ່ເຮັດແລ້ວ ເພາະວ່າບ່າວເດດເອົາລຸງດິນ ເພິ່ນອາສາມາເຮັດຫ້ອງນ້ຳໃຫ້ສາວແພ. ເຊົ້ານີ້ເຮົາກະໄດ້ມາກິນເຂົ້າປຽກກ່ອນ ກ່ອນຊິເຂົ້າໄປບ້ານເພິ່ນເນາະ. ຫຼັງຈາກກິນເຂົ້າປຽກແລ້ວ ແລ້ວເຮົາກະຊິເຂົ້າພາມາເບິ່ງຕະຫຼາດຢູ່ເມືອງພະລານໄຊເນາະ ວ່າເພິ່ນມີເຄື່ອງຫຍັງຂາຍແດ່. ຕະຫຼາດໃຫຍ່ເດ້ ມີຄົບຄູ່ຢ່າງເດ້ ໂດຍສະເພາະລົດໄຖ ເພາະວ່າເພິ່ນສັນຈອນໂດຍລົດໄຖ ຄົນທີ່ແບບບ້ານນອກຫັ້ນນະ. ເຂົ້າມາດ້ານໃນແລ້ວເພິ່ນກະຂາຍເຄື່ອງຫຼາຍ ເສື້ອຜ້າກະມີ ຂອງໃຊ້ມີໝົດ. ດ້ານໜ້ານີ້ເປັນເສື້ອຜ້າ. ໂອ້ ສະບາຍດີ. ປ້າ ເກີບຫຼາຍຂະໜາດເລີຍ. ຂ້າງຫຼັງນີ້ຊິເປັນຕະຫຼາດສົດພີ່ນ້ອງ. ຂາຍຜັກຂາຍອາຫານ. ອໍ ເສື້ອຜ້າງາມແບບນີ້. ດ້ານໃນຕະຫຼາດເພິ່ນ ໂອ້ ໂລເທົ່າໃດເງາະ? ຂະໜົມ ຂາຍຜັກທັງ ປູປາກໍມີເນາະ. ຮະ? 50 ເດ້. ດຽວເດີ ເຮົາຊື້ວານນີ້ຄື 30 ເນາະ. ໂອ້ ກ້ວຍທອດກໍມີ. ຂາຍເຂົ້າປຸ້ນ. ໂລເທົ່າໃດບັກເງາະ? ປ້າ ບັກເງາະທາງນີ້ແຮງຫຼາຍ ງາມໆເລີຍ. ມາແຕ່ໄທບໍ່ນີ້ນະ? ຊິມໄດ້ບໍ່ໜ່ວຍໜຶ່ງ? ເຮົາຊື້ວານນີ້ຄື 30 ພີ່ນ້ອງ. ໝາກ ເອີ ພີ່ນ້ອງ ມັງຄຸດ ໝາກສົມ ມີໝົດ. ມັນມາໃໝ່ບໍ່? ໂລເທົ່າໃດນີ້? 40 ລາວເວົ້າ. ໝາກເງາະໂຮງຮຽນບໍ່? ເງາະສີ ເງາະສີ ບາງສີ ອອກສົ້ມອອກຫວານ. ແມ່ນ ເລືອກໄດ້ຢູ່ບໍ່? ຫວານຢູ່ບໍ່? ຊື້ໝາກເງາະໄປກິນກ່ອນພີ່ນ້ອງ. ດຽວທານ້ຳ ລະວັງມັນເປື່ອຍເດີ. ເຮົາຊິເລືອກໝາກເງາະເນາະ ຈັກ 2 ໂລພີ່ນ້ອງ ເອົາໄປກິນຕາມທາງ ຫິວ. ໂລລະ 40 ພັນ 40 ພັນກີບເນາະ ຢູ່ເປັນເງິນບາດເຮົາກະປະມານໂລລະ 60 ບາດພີ່ນ້ອງ. 60 70 ພີ່ນ້ອງ. ແມ່ນ ໂລລະ 60 70. ຖ້າຊື້ຢູ່ບ້ານເຮົາກະຊິ ວ່າບ້ານເຮົາກະໂລລະ 50 ແລ້ວ ໝາກເງາະໂຮງຮຽນເນາະ. ອັນນີ້ເປັນໝາກເງາະສີ. ເງາະລາວແຫຼະນີ້ນະ ເງາະປາກເຊ ເງາະເຊ. ອັນແບບຂີ້ຫຼາຍນີ້ເດ້ ສາວນ້ອຍ ອັນໂລເທົ່າໃດເອີຍ? 30. 30 ບໍ? ອໍ ດາວວ່າກໍຖືກ ມັນຫ່ຽວ ມັນເຫິງແລ້ວ. ອັນນີ້ 30 ອັນນັ້ນ 40. ເທົ່າໃດນີ້? ເທົ່າໃດ? ເຈົ້າເອົາມາແຕ່ບ້ານໃດເງາະນະ? ໄທບໍ? ບໍ່ແມ່ນປາກຊ່ອງບໍ? ສົ້ມໄທ ເງາະໄທ ພີ່ນ້ອງນະ. ຄົນໄທມາຊື້ຂອງໄທກັບ. ບໍ່ ຢູ່ໄທກໍມີຂາຍໄດ້ ແຕ່ບໍ່ກ້າຊື້ ມັນແພງ. ເອີ ມາຢູ່ລາວ ໂລ 60 ແລ້ວ. ຢູ່ລາວບັດ 40000 ກີບ. ມາບ້ານ ມາເມືອງລາວແລ້ວຫິວ ກໍ ປະມານ 60 ບາດ. ແມ່ນ. ໄປ ບັດນີ້ເຮົາຊິໄປບ້ານນ້ອງແພພີ່ນ້ອງ ເປັນກຳລັງໃຈໃຫ້ນ້ອງຝົນນີ້ເດີ. ນີ້ເດ້ຜູ້ສາວນີ້ ຕະຫຼາດນີ້ກໍມີຜູ້ສາວຂາຍເຝີ ຂາຍ ຂາຍເຝີເນາະ. ນີ້ເນາະ. ຂາຍດີບໍ່ຜູ້ສາວ? ໂອ້ ດີຢູ່ ດີຢູ່. ໂອ້ ໄປ ນີ້ເດ້ຜູ້ສາວຖາມລາວມາແຕ່ບ້ານໃດນີ້? ມາແຕ່ບ້ານໃດນີ້? ນາບໍ່. ທາງໃດເນາະ? ເຈົ້າບໍ່ຈັກດອກ ເຈົ້າມາແຕ່ໄທ. ບ້ານກະຫຼອງໃຕ້ ຮູ້ ໄປທາງບ້ານດຽວກັນເຮົາບໍ? ເອີ ມາຫຍັງນີ້? ມາເອົາເຂົ້າປຽກ. ໂອ້ ມາຊື້ເຂົ້າປຽກ. ແມ່ນ. ເອີ ເຂົ້າປຽກເພິ່ນໃນຕະຫຼາດກໍມີຂາຍ. ເດີນທາງເຂົ້າບ້ານນ້ອງແພເນາະ ຊິພາໄປເບິ່ງເພິ່ນເກັບກູ້ລະເບີດ ຖາມນະ ເພິ່ນມີລະເບີດໃນບ້ານນ້ອງແພ. ຮອດບ້ານນ້ອງແພແລ້ວເດີພີ່ນ້ອງ. ຫ້ອງສ້ວມແລ້ວກະ ຫ້ອງນ້ຳແລ້ວກະຍັງບໍ່ທັນໄດ້ແລ້ວເດ້ ກຳລັງກໍ່ອິດຂຶ້ນເນາະ. ຝົນພັດຕົກແລ້ວມື້ນີ້ນະ. ຝົນຕົກ. ອ້າວ ແຮ່ງມາແຮງບາດນີ້ນະ. ຜູ້ນະ ຢູ່ອັນໄຮ່ນາກໍໄດ້ນ້ຳ ໄດ້ອັນໄຖໄຮ່ໄຖນາຮຸດແລ້ວໄດ໋ພຸ້ນນະ. ເພິ່ນກໍບໍ່ຄ່ອຍຢູ່ບ້ານ ບ້ານເພິ່ນກໍ ເພິ່ນພາກັນໄປນອນທົ່ງນອນນາໝົດ ເພາະວ່າໄປໄຖນາຮຸດ ຕຽມຊິດຳນາເນາະ ລຸງລິນ. ກວ້າງຢູ່ເນາະ ຫ້ອງນ້ຳ. ກວ້າງຢູ່. ຈັກແມັດນີ້ລຸງ ຄວາມກວ້າງນີ້? 2 ແມັດກວ່າ 2 ແມັດກວ່າ. ໂອ້ 2 ແມັດ. ອັນນີ້ເກືອບເຖິງ 2 ແມັດນີ້. ແມ່ເພິ່ນວ່າໃຫ້ເອົາອອກອີກ ເອີ ອອກກໍອອກ ແມ່ ແລ້ວແຕ່ແມ່. ກວ້າງຢູ່. ແລ້ວແຕ່ແມ່ຕ້ອງການ. ເພາະວ່າຖ້າເຮົາອັນເທອັນພື້ນເຕັມແລ້ວມັນກໍຊິໂລ່ງແຫຼະເນາະ. ແມ່ນ. ຟາງນີ້ຫະ ຕົວນີ້ກໍເທພື້ນນັ້ນ ມັນຕົວຢືນຢູ່ນີ້. ຍ່າງເຂົ້າມາກໍຂຶ້ນມານີ້ເລີຍ. ສ້ວມຕົວນັ້ນນະ ອັນສອງທໍ່ບໍ? ເອີ ອັນນີ້ທໍ່ໜຶ່ງ ປິດຝາແລ້ວກໍດູດນີ້. ນັ່ງຖ່າຍໃສ? ນັ່ງທາງໃດບາດນີ້? ນີ້ຈະນັ່ງຖ່າຍນີ້ເດ້. ນັ່ງຢູ່ນີ້. ເອີ. ໂອ້ ມາ ຊິບໍ່ຕັນປະຕູຊະບໍ່ລຸງ? ຫຶ? ຊິບໍ່ຕັນປະຕູທາງເຂົ້າບໍ? ບໍ່ ບໍ່ຕັນ. ແຕ່ອຽງໆມາຈັກໜ້ອຍໜຶ່ງຕົວເນາະ. ຫ້ອງສ້ວມພັດຄືບໍ່ໄວ້ແຈ. ກະດຽວເອົາໄວ້ແຈພຸ້ນແຫຼະເນາະ. ແຈນີ້ກໍໄດ້ ໄດ້ໝົດ. ແມ່ນ ປະຕູເຈົ້າຄືເອົາໄວ້ ປະຕູເພິ່ນເອົາໄວ້ທາງນີ້. ເຂົ້າໄປມັນກໍແຄບແລ້ວ ເຂົ້າໄປມັນຊິເປັນສ້ວມໂລດນະພີ່ນ້ອງ ຄິດພາບດູ. ສ້ວມຢູ່ນີ້ ສ້ວມນີ້. ແມ່ນ ຢູ່ນີ້ສ້ວມ ຫັ້ນແຫຼະ ເຂົ້າໄປມັນເປັນສ້ວມເລີຍ. ສ້ວມຢູ່ນີ້ ຕົວນີ້ໃຫ້ເພິ່ນມາກໍມາຍົກຊ່ອຍກັນຫັນ. ມັນຄືຊົນສ້ວມເລີຍ. ປະຕູເຈົ້າແທ້ຊິໄວ້ຂ້າງພີ້. ໂອ້ຍ ບໍ່ໄດ້ ມັນຕ້ອງອາໄສຕົວນັ້ນ. ຮະ? ມັນຕ້ອງອາໄສຕົວນັ້ນ. ຕົວນີ້ເດ້ຊະ ແຈຜິດ ເຈົ້າຕອກ ອັນນີ້ເພິ່ນເປັນຊ່າງເດີພີ່ນ້ອງ ລາວອາສາມາເຮັດຫ້ອງນ້ຳໃຫ້. ລາວວ່າລາວເປັນຊ່າງຮັບເໝົາຢູ່ກຸງເທບ ລຸງລິນ. ແມ່ມັກເອົາກໍຕາມໃຈເພິ່ນ. ແມ່ວ່າມັກ ເປີດເຂົ້າໄປແລ້ວໄດ້ເຂົ້າສ້ວມ ເຂົ້ານັ່ງໂຍກລົງໂລດນະ. ສ້ວມປ້ຳນ້ຳມັນບໍ? ປິດເຂົ້າໄປແລ້ວກໍນັ່ງໂຍກລົງໂລດ. ສະບາຍ. ແຊນວ່າຂ້ອຍນີ້ມັກແລ້ວເຮັດແນວນັ້ນນະ ເອົາເຂົ້າທາງເຂົ້ານີ້ເນາະ. ວ່າຢູ່ແຈໆເນາະ. ແກນີ້ກໍຊິວາງແກຄືກັນນີ້ ວາງນີ້ ນີ້ຊິວາງນີ້ໄດ້ສ້ວມ. ມັນຂີດທາງເຂົ້ານະ ຍ່າງເຂົ້າມາ ຍ່າງເຂົ້າມາພຸ້ນ ເຂົ້າມາຖ່າຍນີ້. ເນີ້ຍ ມັນຊິນັ່ງຢູ່ນີ້ ນີ້ ນີ້ ນັ່ງຢູ່ນີ້ ເນີ້ຍ ເນີ້ຍ. ແມ່ນ້ອງພິມເດີນີ້ເດີ. ນ້ອງພິມໄປໃສ? ອອກນາ. ໂອ້ ໄປແຕ່ເມືອນາ ມາຂາຍໝາກຖົ່ວດິນບໍ່ແມ່? ແມ່ນ. ເຈົ້າໄປຮັບມາແຕ່ທາງໃດ? ຄືບໍ່ໃຫ້ລູກສາວ ຄືບໍ່ເຮັດມາຂາຍເດ້? ບໍ່ໄດ້ໄປຫາ. ບໍ່ ໄປຮັບຊື້ເຂົາແລ້ວກໍມາຂາຍຕໍ່. ບໍ່ມີ. ໂລໜຶ່ງເທົ່າໃດວະ? ທີ່ຈິງໃຫ້ຊາວ ແສນ ໃຫ້ນ້ອຍມາຂາຍ ແສນຫ້າ ແສນຫົກ ແມ່ລະໄປໄຖນາ ແສນເຈັດ. ໂອ້ຍ ໂລໜຶ່ງຊິວ່າຢາກສ່ຳນີ້ພຸ້ນລະເນາະ ແສນປາຍ. ແມ່ນ ເຮັດເພາະ ຂາຍບໍ່ໄດ້. ຂ້ອຍເຫັນເອື້ອຍນະ ລາວເລາະຂາຍຢູ່ເດ້ ມີຂີ່ມໍເຕີໄຊ ເຫັດເພາະນະໂລລະ 180,000 ຖ້າເຫັດລະໂງກລະ 160,000 170,000. ໂອ້ ອີກມາອີກສອງສາມມື້ໄດ້ກິນດອກ. ບໍ່ ກຳລັງອອກອີກຄັ້ງໜຶ່ງ. ມັນຄືດິນຕົມເນາະ. ຊິມເບິ່ງ ໃກ້ຊິແລ້ວແລ້ວ. ໝາກຖົ່ວດິນໃຫຍ່ພີ່ນ້ອງ ເພິ່ນເຮັດເນາະ ຂະມຸກຂະມຸມລາວກະ ຊ່ອຍກັນນະ. ຂາຍກ້ອຍປຸ້ນໃຫ້ລາວ ກ້ອຍເອງ. ແມ່ເຖົ້າ ເຮີ້ຍ ກະເປົາເງິນຢູ່ລົດເນາະ. ອາຫານທ່ຽງພີ່ນ້ອງ ປີ້ງໄກ່. ຕົວນີ້ກຳລັງໂຊເລກັນວ່າຊິປ່ຽນບານປະຕູຢູ່ອີກຝັ່ງ. ບໍ່ແມ່ນ ຄັນແຍກມັນຊິເປີດເຂົ້າ ເປີດເຂົ້າເນາະ. ຫັນໜ້າເຂົ້າໃນ ເດີນເຂົ້າມານີ້ເດີ ເດີນເຂົ້າມາກໍໄດ້ ວາງພີ້ກໍໄດ້ ວາງພີ້ກໍໄດ້. ໃສ່ຂອງນີ້ມັນບໍ່ງາມ ແຕ່ວ່າໃສ່ທາງ ຕ້ອງຈວມ ຄັນແມ່ນເພິ່ນຂີ້ຫຼ້າຍຢູ່ແລ້ວ ມັນຕ້ອງໃສ່ຕົວຢູ່ຂອບ ໃສ່ຢູ່ຂອບກໍໄດ້ ໄດ້ໝົດ ແຕ່ຊອບຈັ່ງໃດ ໄປເບິ່ງນັ້ນ ຈວມຫັ້ນ ວາງແບບນີ້ເນາະ. ວາງໄວ້ແບບນີ້. ຄັນເອົາໄວ້ມັນນີ້ ເພິ່ນຍັງເດີເຮົາ ໄປອາບນ້ຳໃນ ໄດ້ຄືກັນ ມັນກວ້າງໄດ້ຄືກັນ ແຕ່ສ້ວມຕ່ຳໃຫ້ລາວເຮັດ ແລ້ວເຮັດໂລດ. ບໍ່ ເຮົາບໍ່ມັກວາງແບບນີ້ ນ້ຳຂັງເລີຍ ຢ່າງອື່ນມັນບໍ່ເປັນຫຍັງ. ແລ້ວມັນກໍບໍ່ຕ້ອງນ້ຳນີ້ ມັນຂຶ້ນດອກ ມັນຂຶ້ນຮອດພີ້ດອກ ບໍ່ຂຶ້ນ. ຢູ່ຫັ້ນສ່ຳນັ້ນເບິດມື້. ເຮົາເປັ່ງນ້ຳໄປແຕ່ພຸ້ນຈັກໜ້ອຍ ຜົມເບົານະ. ເອີ ຕໍ່ທໍ່ອອກໄປ ຈັກໜ້ອຍ ນີ້ ໄດ້ ຖ້າລົງນີ້ມັນກໍຊິເລັວເນາະ ຖ້າລົງນີ້ເລີຍມັນເລັວແມ່. ເຮົາກໍຕ້ອງ ມາເດີພີ່ນ້ອງ ມາກິນເຂົ້າທ່ຽງນຳກັນ. ອັນນີ້ກໍບໍ່ທ່ຽງແລ້ວ ບ່າຍ ບ່າຍແລ້ວ. ແມ່ນ ເພື່ອເຮັດແລ້ວ ປີ້ງໄກ່ ຕຳຖົ່ວ ຕຳເຂົ້າປຸ້ນ ຕຳບັກຫຸ່ງ ລວກຜັກ. ນີ້ເປັນເຂົ້າປຸ້ນ ຕຳຖົ່ວ ເປັນຕາຢາກ ຕຳເຂົ້າປຸ້ນເນາະ. ອັນນີ້ຕຳບັກຫຸ່ງ ປີ້ງໄກ່ ລວກຜັກ. ນີ້ແຊບ ກິນແບບນີ້ມັນຈັ່ງແຊບ. ແກງໜໍ່ໄມ້ເນາະແມ່ເນາະ. ຜັກເນາະ ອີ່ລຸມ ກິນບໍ່ໄດ້ຜັກ ລາວຊິບໍ່ເທິງລວກຜັກ. ເອີ ມີຈານ. ມາເດີພີ່ນ້ອງ ກິນເຂົ້ານຳກັນເດີ. ລາວຄືບໍ່ມາຍາຍນະ? ມາແມ່ຍາຍ ຍາຍ ມາເຂົ້າກ້ອງນີ້ໄວ້. ກຳລັງອັນຄຸຍເລື່ອງອັນນັ້ນຢູ່ ຂ້ອຍກໍນັ່ງຟັງຂອງ ເລື່ອງຈັກ ເລື່ອງຊາວບ້ານ. ລາວກໍຕິດໃຈເດ້ ລາວກໍນັ່ງຟັງຄັກອີ່ຫຼີ. ມາຄຸຍຢູ່ພີ້ອີກ ມາສະບັນ. ຂອບຄຸນ. ฮัลโหล สวัสดีครับ ผมชื่อบ่าวเดช นครพนม จะขอนำพาทุกท่านไปเที่ยวชม ประเพณีวิถีชีวิต เที่ยวเลาะไปวันๆ มีเธอ มีฉัน สบายใจ